လူင်းႁူဝ်ၼႃႇ လူင်းႁူဝ်ၼႃႇ မႃး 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 ၶဝ်ႈမႃး။ ဝႃႈ ၸိူဝ်းႁူဝ်တွင်းၼႃႇ ဢၼ်ၼၼ်ႉတၢႆဝႃႈ။ ယိၼ်းၼႃႇ လဵဝ် ၶၢင်ႈပူၼ်ႉ ၶၢင်ႈပူၼ်ႉ ၸုပ်ႈၵေႃႈ ယူႇတီႈလဵဝ် ယူႇတီႈလဵဝ် ပႆၶၢင်ႈပူၼ်ႉ တေၸွၵ်းလူင်းမႃး။ Thank you. ၸွၵ်းလူင်းမႃး။ Help! ၶဝ်ႈမႃးၵွၼ်ႇၼႃႇ။ Awesome. Thank you. Thank you. Awesome. မီးၵူၼ်းၼႃႇ။ မၼ်းပၼ်ႁိုဝ်ၼေႃႈ။ ယၢင်ႇယၢင်ႇၼႆႉ။ ၺႃးလင်ယိုဝ်း ၺႃးလင်ယိုဝ်း။ Awesome. Help! ဢေႈ လူင်းလႄႈၼႃႇ။ မၼ်းတီႈတူၼ်ႈမႆႉၼႆႉ တီႈထၢင်ၼႆႉၵေႃႈမီးယူႇ တီႈထၢင်ၼႆႉၵေႃႈမီးယူႇၼႃႇ။ ယူႇၼီႈ ယူႇၼီႈ ယူႇၼီႈ။ တီႈထၢင်။ ၵႂႃႇတႂ်ႈၼႂ်းမိုဝ်းသွင်။ လႆႈဝႃႈ ၵမ်းၸုပ်ႈဢေႃႈ။ Watch out! ၼူၵ်ႉၵေႃႈမႃးမႃး။ ၼိူဝ်ႁိူၼ်းၼႆႉ ၶဝ်ႈဝႆႉၼိူဝ်ႁိူၼ်းၼႆႉ ၶႂ်ႈ Help! ဢူၺ်း။ လူင်းထႅင်ႈ။ Help! Marked a location. Thank you. လူင်းၽိၼ်း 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 တေမႃး မႃး မႃး။ ၶိုၼ်ႈလူတ်ႉလႄႈ ၶိုၼ်ႈလူတ်ႉလႄႈ ၶိုၼ်ႈလူတ်ႉ။ ဢူၺ်း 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 ဢူၺ်း။ Help! ဢူဝ်း ဢၼ်ၼႆႉ ၼႆႉ မီးသွင်တူဝ် ဢဝ်မီးသွင်တူဝ် သၢမ်တူဝ်။